ॐ गणेशाय नमः। ॐ सरस्वत्यै नमः। ॐ श्रीगुरुभ्यो नमः। हरिः ॐ श्रीमते रामानुजाय नमः। ॐ नमो नारायणाय வேலும் மயிலும் துணை. நம்ம இந்த கந்தர் அனுபூதி ಅರ್ಥ ಸಾಂಜಾರ್ಯ ಗೆವಾಳ್ವಾರಿ ಹಮ್ಮಂಕೆರೆಯ ಅರುಣಗಿರಿನಾಥನ್ ಲಿಖ್ಯ ಗೀತಂಗಿಲ್ಲ 51 ಗೀತ್ಕಿನು ಉಂಟ ಕಾಪು ಚೆಯ್ಯುಲ್ ಸೆತ್ತ ತಮಾಮ್ ಅಮಿ ಗೆವಾಳ್ವಾರ್ ಕಾಪು ಚೆಯ್ಯುಲ ಅರ್ಥ ಸಿಯಾಸಿ ಮುದಲ್ಲ ಗೀತಕ್ಮಿಲಿ ಅರ್ಥ ಸಿಯಾಸಿ இந்த திவகீதிரி அர்த்த சாஞ்சாரியம் காப்பு செய்யில் எல நெஞ்ச கனகல்லு நெகிழ்ந்துருக தஞ்சத்தருள் சண்முகனுக்கு இயல் சீர் செஞ்சற் புனைமாலை சிறந்திடவே பஞ்சக்கரவானை பதம் பணிவாம். ಆಮೇಲೆ ಆತ ಕಂದರ ಅನುಭೂತಿ ಚೋದಂಜಾರ್ಯ ಎಲ್ಲ ಚೊಕ್ಕಡ ಅರ್ಥ ಮೊಣ್ಣುಂ ಪೊಡಿನು ಅಸ್ಕೆದಂಗ ಅಸ್ಕಿ ಚೊಕ್ಕಟ್ ಪೊಡಿ ಅವನ ಮಿನೀನು ವಿನಾಯಜಲ್ ಪ್ರಾರ್ಥನೆ ಕಿಲ್ಲೀನು ಹರ್ಮಂ ಕೆರದಿ ಎಲ್ಲ முதலாகியதோ அல்ல ஆடும் பரிவேல் அணிசேவல் என பாடும் பணியே பணியாய் அருள்வாய் தேடும் கயமாமுகனைச் செருவில் சாடும் தனியானை சகோதரனே. மினினும் ಎಲ್ಲ முதலாகியதுக்கு மேலே ஆமி ಚೊಕ್ಕಡ விரிவுகன் கேவாழ்வார் அர்த்த சியாசி விநாயக் முதல பயன்படையா வினாய் பஹி தனியானை சகோதரன் முருகனு பயன்படியினு முருகஞ்சலೊಂಡ ಪ್ರಾರ್ಥನೆ ಕೊಬ್ಬಿಮು ಸದಾ ಸರ್ವಕಾಲಮು ತರುಣಾವುಮಿ ಸಂಗಿಲೇರಣ ನಾಮ ಸಂಕೀರ್ತನಂ ಕಿಲ್ಲೇರಣ ನಾಮ ಸಂಕೀರ್ತನಂ ಕೆರತೇಸಿ ಎಲ್ಲ ಕಲಿಯುಗಮು ಉಂಟೇ ವಾಟ್ மினின் மட்டான் செங்கேசோனுசி மீ நாம சங்கீர்த்தனம் கில்லேயர் மினினு ஆடும் பரிவேல் அணிசேவல் என வேலும் மயிலும் துணை மினினு ಸದಾ ಸರ್ವಕಾಲಂ மீ ಕರುಣಾವು ಸಂಗಿಲೇಯರ್ ಮಿನು ಪ್ರಾರ್ಥನೆ ಕಿಲ್ಲಿನು ಇಲ್ಲ ಮೊದಲಾಗಿ ಧರ್ಮಂ ಕೆರಾಸಿ ಇಂದಾಮಿ ದಿವಗಿದ್ರಿ ಅತ್ತು ಸಂಜಾರಿಯಂ ದಿವಗಿತಿಲ್ಲ ಉಲ್ಲಾಸ ನಿರಾಕುಲ ಯೋಗ ಇಧ ಚಲ್ಲಾಭ ವಿನೋದನುಂ ನೀ ಅಲಯು எல்லாமர என்னை இழந்த நலம் சொல்லாய் முருகா சுரபூபதியே. ಮನತೆ ಲಗಿದು ಪಾಡುಂ ಪಣಿಯೇ ಪಣಿಯಾಯ್ ಅರುಳ್ವಾಯ್ ಮಿನೀನು ಮೊದಲಾಗಿದವು ಪ್ರಾರ್ಥನೆಗಿಲ್ಲೆಯ ತಿಲಕಾಗ ಮನಿ ಮನದಿ ನಾಮ ಸಂಕೀರ್ತನಂ ಕಿರಿ ಮುರುಗನ್ ಸಿಂಗಾಡಿ ಚರ್ನ ಭಗವಾನ್ ಸಿಂಗಾಡಿ ಚರ್ನ சரணாகதி ಕೆರರಿಯ ಮೋಕ್ಷಂ ಒಬ್ಬುನ ಅಂತ ಮಾದರಿ ತಿಲಗಿದು ಕರ್ತವ್ಯ ಇಲ್ಲ ಗೀತಂ ತಿಲ ಕೊಬ್ಬಿಮು ನಾಮ ಸಂಕೀರ್ತನಂ ಕೆಲ್ಲೆಯರ್ ಹತ್ತಗು ಇಕೈ ವಾಟನ್ಸೆ ಇಸ್ತ ನಾವನು ಉಂಟ ಅರ್ಥಗಳನ್ನಾತ ಸಂಗುವಾಯಿ ಅರ್ಥ ಕಲಲ್ಲಿ ಸಂಗೆ ಅಂಗುನ್ ಚೊಕ್ಕಡ್ ರುಚಿಗಳಾಗಿ ತಲ ಅರ್ಥ ಕಲಲ್ಲತ ಒಕ್ಕೊಕ್ಕ ನಾವನ್ ಕಲ್ಯಾಸ್ಮನದಿ ಭಗವಾನ್ ಗುಣ್ಣನು ಒಕ್ಕೊಕ್ಕಯಗುನು ಸಂಗ್ಲೇಯವರ್ಯ ತಲ ಗುಣಾನುಭವಂ ಕೆರಾಸ್ಮನದಿ ನಾಮ ಸಂಕೀರ್ತನಂ ಕೆರತ ಅಂಗುನ್ ಚೊಕ್ಕಳ್ಳಗಯಿ ತೆಹಲ್ತಿ ಎಲ್ಲಗೀತಮು முருகனுக்கு சேர்த்த 6 குண்ணும் ஆறுமுகமான பொருள்னிய தெஹல்தி சேர்த்த 6 குண்ணும் சங்கராசி தெல சங்கீனோ முருகா மீத்தொக சரணாகதி கிரி தோஜோಲು சரணம்ಗನ್ನ ತೆಲಗ ಕಾಯಿ ವಾಟ್ ಮಣಿ ತೂಸ್ ಮಗದೆ ಕಣ್ಣ ಅವನ್ ಅರುಳಾಳಿ ಅವನ್ ತಾಳ್ ವಣಂಗಿ ಮಿನಿ ಮೆನಸೋನು ಮುರುಗನ ಅರುಳ್ ಹುಲ್ಲೋಸಿ ಮುರುಗನ ಪಾಯಂಬಡತಂ ಸೆಯ್ಯಿ ಮಿನೀನು ತೆಲ್ಲ ಸಂಗರಿ ಮಾದರಿ ಲಗಿಸತ್ತೆ ಉಲ್ಲಾಸ ನಿರಾಕುಲ ಯೋಗ ಇಥ ಸಲ್ಲಾಭ ವಿನೋದನ್ ಮಿನೀನು ಸೋ ಗುಣ್ಣುನ್ ಸೆಂಗ್ಲೆ ಅವರಾಸ್ ಬಹಾನು ಮುರುಗನಕ್ಕೆ ಸತ್ತ ಗುಣ್ಣು ನವೀನು ಸ್ವರೂಪಂ ಸ್ವಭಾವಂ ಮಿನನು ಮುದುಲ್ಲ ಥೀನ್ ನಾವೆಲ್ಲಟ್ ಸೆಂಗಿರಿಯ ಉಲ್ಲಾಸ ನಿರಾಕುಲ ಯೋಗ ಇಲ್ಲ ಥಿನುಯಾವಿನ್ ಮುರುಗನ ಸ್ವಭಾವಂ ಸಂಗರಿಯಮನ ಸ್ವರೂಪಂ ಮಿನಿ ಮನಂತಲ್ಲ ಜದ ಸತ್ತ ಥೀನ ಇಥ ಸಲ್ಲಾಭ ವಿನೋದನ್ ಇಲ್ಲ ಮುರುಗನ ಸತ್ತ ಸ್ವಭಾವಂ ಇಲ್ಲ ಸಂಗರಿಯಮನ ಕೋಣಮನಿ ಅರ್ಥ ಸೇಂಗ ಉಲ್ಲಾಸ ಮಿನಿ ಉಲ್ಲಾಸಂಗನ್ ಸತ್ತಮನ ஆனந்தம்ங்கன்னு செத்த பகவான் அடையாளம் காயம் நிமினதி சச்சிதானந்த ஸ்வரூபம் நீனாமி ஐகினி போட்டுறவ சச்சித் ஆனந்தம் ನೀನು ಸತ್ ಮಿನಿಮನದಿ ಕೊಬ್ಬಿಮು ಸೆತ್ತ ಕಾಲು ಹೊದೆಯ ಹಿಂದ ನಿಹಿ ಮನತ ಮಾದರಿ ನಿಹಿ ಹಿಂದ ಸೆತ್ತ ಸೊಂದ ನಿಹಿ ಮನರಿಯ ಮಾದರಿ ನಿಹಿ
ಏಡ್ಸೆತ್ತೆ ತೇಡ್ ನಿಹಿ ತೇಡ್ಸೆತ್ತೆ ಏಡ್ ನಿಹಿ ಮಣರಿಯ ಮಾದ್ರಿ ನಿಹಿ ಅಸ್ಕಿ ತೇಟ್ ಅಸ್ಕಿ ಕಲಮು ಭುರಿ ರಾಹತ್ತೆ ಖೊಬ್ಬಿಮು ರಾಹತ್ತೆ ತೆಲ ವಸ್ತು ಸತ್ ಸತ್ಯಂ ಹೇ ವಸ್ತು ನಿತ್ಯಂ ಹೇ ವಸ್ತು ತೆಲ ಸತ್ ಚಿತ್ ಮನದಿ ಅರಿವು ಜ್ಞಾನಂ ಮನಿ ಹೊರತು ಜ್ಞಾನ ಸ್ವರೂಪಂ ಅನ್ಸತ್ತೆ ಚಿತ್ ಆನಂದಂ ಮತ್ತ ಸಂತೋಷ ಉಲ್ಲಾಸಂ ಕೊಬ್ಬಿಮು ಆನಂದಂ ಅನ್ಸತ್ತೆ ತೆಲ ಮಾದರಿ ಸತ್ ಚಿತ್ ಆನಂದಂ ಇಲ್ಲ ತಿನು ಸ್ವರೂಪಂ ಅನ್ಸತ್ತೆ ಸಿ ಪರಮಾತ್ಮ ಮಿನಿ ಸೀರವೆ ತೆಮಾಮು ಆನಂದ ಸ್ವರೂಪನ್ ಮಿನಿ ಸಂಗತ ಉಚಿ ಉಲ್ಲಾಸಂ ಅಂತ ಮುರುಗನಕ್ ಸತ್ತ ನಾವು ಉಲ್ಲಾಸ ನೀನು ಇಲ್ಲ ಮೊದಲ ನಾವು ಎಲ್ಲಡು ಇಲ್ಲ ಗೀತಮವರಿ ಮೊದಲ ನಾವು ಉಲ್ಲಾಸ ನಿರಾಕುಲ ಉಲ್ಲಾಸಂ ನಿ ಒಂಟೆ ಸಂಜ್ಞಾಸ್ ಬಂದಿದೆ ಅಮಿಮಿಲಿ ಉಲ್ಲಾಸಂ ಗನ್ಸೆ ಅಮಿಮಿಲಿ ಆನಂದಂ ಗನ್ಸೆ ಸಂತೋಷ್ ಗನ್ಸೆ ಹೊಯದಿ ಇಲ್ಲ ಆನಂದಂ ಅವಿ ದಿ ದುಃಖಮಂ ಹದ್ದಿಮವರಿ ಆನಂದಂ அவங்க దుఃఖంకిన్ ఆనందం కౌలయి కౌలయిన ఆమె అనుభవించలేసెత్తే మురుగన్ తిసన్హ తన నిరాకులన్ ஆகுலம் மினத்த வடமொழி சொல்லுகோ துன்பம் துக்கம் கஷ்டம் மினி அர்த்தோ நிராகுலன் மினி மனஸ்மே துன்பம் துக்கம் நீனாத்தன ಉಲ್ಲಾಸನ ಉಂಟೇನ ಹಾತನ ಆನಂದಂಗ ಸೆತನ ಉಂಟೇನ ಹಾತನ ಕೊಬ್ಬಿಮು ದುಃಖಂ ಅನ್ನತ್ತೆ ಹಿನಾತ್ತನ ಇದೆಲ್ಲ ಸುತ್ತಂಗನ್ ಉಲ್ಲಾಸಂ ಉಂಟೆ ಸೆತನ ನಿರಾಕುಲನ್ ಕೊಬ್ಬಿಮು ದುಃಖಂ ಹಿನಾತ್ತನ துன்பம் துக்கம் ಅನ್ನತ್ತೆ ರೂಪಮಲಿ ನೀನಾತ್ತನ ಮಿನಿ ಸಂಗತ ಉಚ್ಚಿ ನಿರಾಕುಲ ಮಿನಿ ಸಂಗ್ಯಾಸಲಡು ಉಲ್ಲಾಸ ನಿರಾಕುಲ ದಿನಾವರ್ತ ಸಿಯಾಸಿ ತಿವ್ನ ನಾವು ಯೋಗ ಯೋಗ ಮನರಿಯತಕ ದಿ ಅರ್ಥ ಮುಟ್ಟಾನ್ ಸಂಗಿರಾಸಿ ಮೊದಲ ಅರ್ಥ ಅವಿನೋ ಅವಾಪ್ತ ಸಮಸ್ತ ಕಾಮನ್ ಮಿನಿ ಭಗವಾನ್ ನಾವು ಮುರುಗನಿಗೂ ಅವಾಪ್ತ ಸಮಸ್ತ ಕಾಮನ್ ಅತ್ತಂಗುಡ ಅಬ್ಬುಣ ಹೋರಿಯ ಮನತ್ತೆ ಆಸ್ತಾನ್ ಕೊಂಡಿನಿ ಅಸ್ಕಿಯ ತೇಜಲ್ಸತ್ತೆ ಅಸ್ಕಿಯ ತೇಜಲ್ ಅಭಿಸತ್ತೆ ತೆಹಲ್ದಿ ತನ ಯೋಗ ಯೋಗ ಮನರಿಯ ಸಂಸ್ಕೃತ ಮತ್ತಾಗು ಚರತ್ತೆ ಮನತ ಅರ್ಥ ಗೀತಾಂಬಲಿ ಯೋಗ ಕ್ಷೇಮಂ ವಹಾಮ್ಯಹಂ ಮನತೆ ಅಮಿ ಚೂದಿರವೆ ಅಮಿ ಅತ್ತಂಗುಟ್ ಕೈಕಾಯಂಗ ಅಬ್ಬುಣ ಹೊರಿಗೆ ತೆಲ್ಲ ಅವಂಗ ಚಿಚ್ಚಿ ಸೊಡತ್ತೆ ಯೋಗಮು ಅವ್ರಜಲ್ ಕಾಯ್ ಸೇಗಿ ತೆಲ್ಲ ಅವ್ರಜಲ್ರಿ ಸುಟ್ಟಿ ಜನಾತರ ಹತ್ತೆ ಕ್ಷೇಮಂ ಯೋಗಕ್ಷೇಮಂ ವಹಾಮ್ಯಹಂ ತಗ ಅತ್ತಂಗುಟ್ ಕಾಯ್ ಅಬ್ಬುಣಗಿ ತೆಲ್ಲಪುರ ಮಿ ತೋಜಲ್ ಚಿಚ್ಚಿ ಸೊಡುಸು ತೋಜಲ್ ಕಾಯ್ ರಣಗಿ ತೆಲ್ಲ ತೋ ಸುಡ್ಡಿ ಜನಾತ ಮಿಸಿಲುಸ್ ತೆಲ್ಲ ಮೊರ ಪುರು ಮಿನೀನು ಭಗವಾನ್ ಗೀತಂ ಸಂಗರ್ಯ ಯೋಗಕ್ಷೇಮಂ ವಹಾಮ್ಯಹಂ ತೆಲ್ಲಡ್ ಯೋಗಂ ಮಿನಿ ಅವರಿಯ ತೆಲ್ಲವತ್ತಾಗು ಅಸ್ಕಿ ಚೆರಿಸೆತ್ತನ ಮಿನಿ ಅರ್ಥ ಅವಾಪ್ತ ಸಮಸ್ತ ಕಾಮನ್ మనది అత్తం కూడా అబ్బున హోరియ తెగ ఆస్తాన్ మనతే కొన్నిని అస్కి ఆస్తాన్ తెగ కుబ్బిము సెత్తే అస్కి నిరంతరంగా చెల్సెత్తే ಅಸ್ಕಿ ತೇಜಲ್ ಚೇರಿಸೆತ್ತೆ ಮನತ ಅರ್ಥ ಮಿಲಡು ಯೋಗ ಮಿನಾಸಿ ಅಸ್ಕಿ ತೇಜಲ್ ಸೆತ್ತೆ ಹಲ್ತಿ ತನ್ನ ನಿರಾಕುಲನ್ ಗನ್ಸೆತ್ತೆ ಉಲ್ಲಾಸನ್ ಗನ್ಸೆತ್ತೆ ಮಿನೀನು ಪಸ್ಕಟ್ ಗನ್ ಮಿಲಿ ಜೀನು ತೆಲಗ ನಾವುನಗ ಅರ್ಥ ಮಿಲಿ ಸವಾಯ್ತಲ್ಲ ಯೋಗ ಮನರಿಯತಗ ಅಂಗಡ ಅರ್ಥ ಕಾಯ ಸಂಗಿರಾಸ್ ಮಿನದಿ ಏನ ಮಹಾಯೋಗಿ ಯೋಗೇಶ್ವರನ್ಯನ కొన్ని అస్కి కామ్కి వెళ్ళేస్తే కొన్ని కాము మవీను పట్టు నిహినాతరహత్త తెల్ల యోగం మీನು ಗೀತಾಂಬಲಿ ಸಂಗಿರಾಸಿ ತೆಲ್ಲ ಒಂಡ எடுத்துக்காட்டுಗನ್ ಸೆತ್ತನ ಕೊಂಡ್ಸೆದು ಮುರುಗನ್ ಮಹಾಯೋಗಿಗನ್ ಯೋಗೀಶ್ವರನ್ ಗನ್ ಸೆತ್ತ ಹೇಳ್ತಿ ಯಗ ಯೋಗ ಮಿನತ್ತ ನಾವ್ದಿಯಾಸಿ ಉಲ್ಲಾಸ ನಿರಾಕುಲ ಯೋಗ మీను ಇಲ್ಲ ತಿನು ನಾವನು ಮುರುಗನ ಸ್ವಭಾವಂ ಸ್ವರೂಪಂ ಎಲ್ಲ ತೆಗ ಜದ ಸತ ಥಿನ್ ನಾವು ನವೀನು ಸ್ವಭಾವಂ ಮುರುಗನ್ ಸ್ವಭಾವಂ ಕಾಯಮನದಿ ಅವಂಗ ಚೊಕ್ಕಟ್ ಕೆರತ್ತೆ ಅಡಿಯಾನು ಚೊಕ್ಕಟ್ ಕೆರತ್ತೆ ಜೀವರಾಶಿನ ಪುರ ಚೊಕ್ಕಟ್ ಕೆರತ್ತೆ ತೆಗ ಸ್ವಭಾವಂ ಮನ ತೆಲ್ಲ ಲಗುತ್ತಾ ಥಿನ್ನಾವಂ ಸಂಗರಾಸಿ ಇಧ ಇಥ ಮಿನಿ ಮನರಿಯವಿ ಸಂಸ್ಕೃತ ಮತ್ತ ಹಿತಂ ಮನರಿಯವತ್ತ ಎಲ್ಲ ತಮಿಳಂ ಇತ ಹುಯಿರಿಯ ಅವಂಗ ಹಿತಂ ಕಾಯಿಗಿ ಅವಂಗ ಚೊಕ್ಕಡಿಯ ಕಾಯಿಗಿ ತೆಲ್ಲತನ ಧೈರ್ಯತನ ಮನ ತೆಹಲ್ತಿ ತೆಗ ಹಿತನ್ ಮನಿ ನಾವು ಅವಂಗ ಹಿತಂ ಕೆರಿ ಥವರೇತನ ಅವಂಗ ಹಿತಂ ಕಾಯಿಗಿ ತೆಲ್ಲತನ ಧೈರ್ಯ ಅವಂಗ ಕಾಯ ಚೊಕ್ಕಟಿಯ ಮಿನಿ ಅವಂಗ ಕಲಾನ ಹೊಯ ಆಮಿ ಕಾಯ್ದು ಅಂಟ ಮೈಲೇದು ರವೆ
अवंग काय चొక్కడికి తెల్ల ఉంటే తన దేరసి అమి మవరియ పూరా దేరియ నాదన అవంగ హితం నిహనాతే మిలే అమి మవాయి పిల్లలను కాయి కలాయి అంబవాన్ సీదన నన్న పిల్లలకు కలనాతగు హితం నిహనాతే మయత్ కామిలి మాయబాబున్ కోన హితం హే ఉంటే దేశంకి తిసోసి అవంగ కాయి పజమిని అవంగ కలనాత అమి ఎల్ల పజ తెల్ల పజమిని మయత్ కామిలి తన అవంగ దేరని మనది తెల్లగా కారణ తెల్ల అవంగ హితం నహమ్ని తన హట్వరస్మిని అవుతూ te halti tena aunque hitam hoye onte derasi te la halti tena awavi hitan ni sangyasi te la hitam dette velusi tena dudurum ri diletriya te la chotput tena kotki honda tat चक्रवर्ती में तीन जदूर बिसिली रही परमात्मा में जदूर बिसिली रही तले चोट पड़ना तना सौलभ्यम गन सुलभन गन और संगाड़ी अभी पुलगेती सी तेला उनको चोट पड़ाई तेहालती हितम केररी अनोसी सल्लाभन मिली और संगाड़ी चौकट सल्लाभम केरसी और संगाड़ी चेरी पोलगरसी मिनीनु तेना सुलभन गन सत्य मिली एल्ले नाउन संज्ञासी इथ सल्लाभ मिनीनु तेले सेविन एल्ले कंदर अनुभूति मुसी अमिसीरवाई कड़ेसी गिदो गुरुवाई वरुवाई अरुळवाई गुकरी குரு ஸ்வரூபம்ங்கனாவே அவங்க அவரை சிங்காடி சல்லாபம் கிரி அவங்க காய் காய் சொக்கட்கி இல்ல ஹிதம் நான் வார்டன் பூரா அவங்க திக்கடி தேரிய முருகன் మనతే ఆల్తి ఈథ సల్లాభ నా ఉంది తిస హితం ధైర్య తనగను దుదూర్ నిహ్నాత లెగుత్త అవి తన సల్లాభం కెరెత్ కాయమిలి అవజానంతి మాం మూఠా మనసోను ನನ್ನ ದೇವು ಸ್ಮರತೆಯ ಗುರು ರೂಪಮು ಅವರ ಸ್ಮರತೆಯ ಕಲಲ್ನಾಥ te ಅವಮಾನ್ ಕೆರುವಾಯ te halti వినోదం గన్ కాయిదొంటే కెరి అవంగ మున్ను కవరంది చొక్కడ్ వాడ్de కడ రస్మన గురుగన్ అవరియ తనోసి అర్పుదం పూరా కెరిన్ కొబ్బిము చల్నామిని అమి కాయ హౌటియాస్కి తెలపుర చల్త కెరి చిక్కు లీలైన్ కెరీను అవంగ తెగవాడం ముల్జారస్మన te halti ఎన వినోదం विनोदम होए पर केरारसी मायन्यना तेहाल्ती येगा विनोदन मिनिना मिनिनु इक्कू नावुन संगरासी उल्लास निराकुल योग इथ सल्लाभ विनोदनुम नीयलयो इक्कू गुन्नुन संगाडसते इक्कू नावुन पडतनो तूस्ना तिसतुर हत्ते वेळु मी तग शरणागति किरीनु मोरजल सत्य इकी आस्थान पुरासे तिकुय जीनु मी तोग पैंदर पडिन पाइन पुन्ना तेल्लगा वाट काय मिनिमिली मो कलारणी तेल्ल तू संगुना मुरुगा तू देवरनु पूरा तलैवन मनरिय दूसरे लघुता सत दीवरी गर्तु सुर भूपतिये मिनिमनदी भूपति पति मन तलैवन मत नाव कलाई भू मन भूलोक मिनियल्तु भूपति मनदी भूलोक राजा मनरियाल्तु ఏటవిను దేవలోకం నిమనరియ லோகமுகு து ராஜா மனரியாத்துமோ சுர பூபதி தேவர்களின் பூமிக்கு பதினி அம்மி மின்காஞ்சோரி அல்ல பூமினா தேவரನು சேர்த்த பூமி இல்ல தேவலோகமோ ಸ್ವರ್ಗಲೋಕಮೋ ತು ಪತಿ ತು ತಲೈವನು ದೇವರನ್ನು ಪುರ ತು ರಾಜ ದೇವರಾಜನ್ ತೂಸಿ ವಿನಿ ಸಂಗರಿಸೋನು ಸುರ ಭೂಪತಿಯೇ ಮುರುಗ ತು ಸಂಗುನ कागमनदी विंडवर कंडिलर कंडवर विंडिलर संगरासी तोर स्वरूपम काय तोर स्वभावम कायमनि कलल्लीनो तेल्ल संगरेतनु जिक्कु उन्नसे तेनु तोर संगाडी सायुज्यम हुयारस ऐक्यम हुयारस तोर संगाडी तनवि संगराणी संगिले सेतनु ऐक्यम हुयातनु ना तेनु तोर स्वरूपम नेरडिगन स्यातनु वंदे कानी तेहल्ती संगत कोंटे वाडु से तिलत्तु सम मिनसोनु सोल्लाई मुरुगा காய் சங்குனம் நிமினதி எல்லாம் அற என்னை இழந்த நலம் சொல்லாய் எல்லாம் அற நிமினதி அஸ்கிய சுட்டிஜனம் சர்வதர்மான் பரித்யஜ்ய மினிசோனோ அஸ்கிய சுட்டிஜாத்த மாதிரி எல்லாம் அற பற்றுக பற்றற்றான் பற்றை அப்பற்றை பற்றுக பற்று விடற்கு
ಮಿನಿನು ತಿರುಕುರಳುಂಸ ಪಟ್ರು ಸುಟಿ ಜನಮನದಿ ಕಾಯ್ವಾಟ್ ಮಿನಿನು வள்ளுவர் சங்கராசி பற்றுக பற்றற்றான் பற்றை பற்றுன் ಹಿನಾತ ಸತ್ತ ಭಗವಾನಗು ತಿಮಿ ಶರಣಾಗದಿಗಿರೋ ತೆಗದಿರುವ அப்பற்றை பற்றுக திலே உங்க கதிமினி கல்லுவ பற்று விடர் துஜோசத்த துசர பற்று புற ஜாத்தகு எல்லாம் அற அற்றது பற்றெனில் உற்றது வீடு உயிர் இன்னும் நம்மாழ்வான்னு திருவாய்மொழி சங்கராசி அற்றது பற்று எனில் பற்று சுட்டஸ் மெனதி உற்றது வீடு உயிர் ஆத்மா மோட்சம் பொந்தையி மினினு தெட்டனு சங்கியாஸ் தெல்ல ಎಲ್ಲಡವೀನು அருணகிரிநாதன்னு முருகஞ்சல் பிரார்த்தனைக்கார ராசி எல்லாம் அற என்னை இழந்த நலம் என்னை இழந்த நலம் நதி மீ ಅವೀನು ಅಹಂಕಾರಿಗನ್ಸ மீ ಮೊರೆ ಮಿನಿನು அஸ்கி அகங்காரம் மமகாரம் சிங்காடிச யான் எனது மினினு அஸ்கிய மொரஸ் மினி மில்லினு மி கிருகன்ச தெல்லவீனு ஜீன் எல்லாமர என்னை இழந்த நலம் மீ மீ மெனத்தல ஹட்வன் மிலி ஜீನು ತೋರ ಸಂಗಾಡಿ ಐಕ್ಯಂ ಹೋರ್ಯತಲ ಚೊಕ್ಕಡಿಯ ನಲಂ ತಲ ಹಿತಂ ತೂ ಸಂಗುನೋ ಮೀಮನ ರಾಶಿ ಮೀಮನರಿ ಹಟ್ವನ್ ಅವಿನು ನಿತ್ತ ಅವಂಗ ಹವಡನ್ ಜಾರ ಸೋಟ ಗೆಂಡಾಕ್ ಅಮಿ ಇಂಜಿರ್ ಹತ್ತಲ್ ಮೀಮನತ್ತ ಹಟ್ವಂದೆ ಕಾಣಿ ಕೂಡ ತೆರಸ್ತಲ್ಲ ಫಿರೆ ವಿಚಾರದ ತೆಲ್ಲ ಸಂಗರಿಯ ಮನದೆ ತೆಲ್ಲನ ಪೋಂಗು ಮಾಯಕಂ ತಲೆ ಹೆಂಡಾಪುರ ಅವಿನು ಮೀಮನರಿ ಹಟ್ವನ್ ಜಾಡ ರಸಿ ತೆಲ್ಲ ಸಂಗರಿಯನ ಇಲ್ಲಟು ದುರ್ಯಾತೀತಂ ನಿಮನನು ते संगाडी ऐक्यम होता मोक्षमुम अवी चार विधम गन संगनो सामीभ्यम सालोघ्यम सारूपम सायुज्यम मिनिनो सामीभ्यम नदी भगवान सत्य ते लौत्तर हत मुरुगन लौत्तर हत मुरुगन सत्य तेल लोकमु मुजि रहत तेल सामीभ्यम सालोघ्यम निम्न तेल लोकमु मुजिवते सारूपम नदी मुरुगन सोन उर्वम संगाडी नमी मुरुगन दहरान जियास नदी द्वारपालगन सीरी तेंगमली सेत मुरुगन सोनर तेनु अवीन तेल सारूप्य मुक्ति तंगा बिरियम योतो तेंग मोक्षम बिरियोसी होयति मुरुगन सोन आंगो संगाडी तेनु सेत चर्वय अवी सायुज्यम मिनिनु मुरुगन संगाडी ऐक्यम होतम तेल्ले एल्लट एनु मवरियो எல்லாமர என்னை இழந்த நலம் சொல்லாய் मी तोजल ऐक्यम होर्य तेल्ल तुसंगी मो मिनीनु एल्लटू मुरुगंजल प्रार्थना सोल्लाई मिनी मिन काव संगेम नदी मीस्कन संगात मुसना मी केयी नावुन तो संगी पायम पडरसी होयति तेल्लावीनु तर गुन्नुनु तर स्वरूपमु तर स्वभावम पूरा इक्कूय संगी मुसरियना मुट नन्नय मिक्के संगेत कायमिल तेगदडी से तर गुन्नुनु मिक्के गवेत कायमिल तेगदडी से तर पुगळ तेहल्ती तरपति तू संगुना सोल्लाई मुरुगा सुरभूपतिये मिनिनु इल गीतम गौरासी कायदे संगुना तो सुटीरस्य कायदे पुसनिसिये के अडियन उंटाल मेनुसो तराजरन मेनुवाई उल्लास निराकुल योग इद सल्लाभ विनोदनुम நீ அலையோ எல்லாமர என்னை இழந்த நலம் சொல்லாய் முருகா சுரபூபதியே रानीमाई संग से उल्लास निराकुल योग इद சல்லாப வினோதனும் நீ அலையோ எல்லாம் மற என்னை இழந்த நலம் சொல்லாய் முருகா சுரபூபதியே प्रेमा बीतने संग से உல்லாச நிராகுல யோக இத சல்லாப வினோதனும் நீ அலையோ எல்லாம் அற என்னை இழந்த நலம் சொல்லாய் முருகா சுரபூபதியே உல்லாச நிராகுல யோக இத சல்லாப வினோதம் நீ அலையோ எல்லாம் அற என்னை இழந்த நலம் சொல்லாய் முருகா சுரபூபதியே உல்லாச நிராகுல யோக இத சல்லாப வினோதனும் நீ அலையோ எல்லாம் அற என்னை இழந்த நலம் நலம் சொல்லாய்
முருகா சுரபூபதியே. Chukar Singh SB. Sujata V, तुम्ही सांगा संजय. உல்லாச நிராகுல யோக இத சல்லாப வினோதனம் நீ அலையோ எல்லாம் அற என்னை இழந்த நலம் சொல்லாய் முருகா சுரபூபதியே. Chukar Singh SB. Sujata V, तुम्ही सांगा संजय. சங்கஸ்பாபு உல்லாச நிராகுல யோக இத சல்லாப வினோதனும் நீ அலையோ எல்லாம் மற என்னை இழந்த நலம் சொல்லாய் முருகா சுரபூபதியே. Chukar Singh SB. Durakonja सांगा Thank संजय. you. Radha V, तुम्ही सांगा संजय. சங்கஸ்பம் உல்லாச நிராகுல யோக இத சல்லாப வினோதனும் நீ அலையோ எல்லாம் அற என்னை இழந்த நலம் சொல்லாய் முருகா சுரபூபதியே. Chukar Singh SB. Ravi, तुम्ही सांगा संजय. உல்லாச நிராகுல யோக இதச்சல்லாப வினோதனம் நீ அலையோ எல்லாம் அற என்னை இழந்த நலம் சொல்லாய் முருகா சுரபூபதியே. Chukar Singh SB. சங்கஸ்பாபு Sangam Singh. உல்லாச நிராகுல யோக இத சல்லாப வினோதனும் நீ அலையோ எல்லாம் அற என்னை இழந்த நலம் சொல்லாய் முருகாசுர பூபதியே. हरि ओम सर संगुया Sangu V, Rajeshwari V. उल्लास निराकुल योग இதச்சல்லாப வினோதனும் நீ அலையோ எல்லாம் அற என்னை இழந்த நலம் சொல்லாய் முருகா சுரபூபதியே. Chukar Singh SB. Saravanan, तुम्ही सांगा संजय. ಸರ್ ಉಲ್ಲಾಸ ನಿರಾಕುಲ ಯೋಗ இதச்சல்லாப வினோதனம் நீ அலையோ எல்லாமற என்னை இழந்த நலம் சொல்லாய் முருகா சுரபூபதி. Chukar Singh Saravanan. Durakonja सांगा संजय. இல்ல சோனாவ் இல்ல கீதம் சேமினி வினையா இல்ல ஆறு முகமான பொருள் ஆறு நாவும் சங்கிராசி இல்ல ஆறு நாவும் சி ஆறு படை வீடுகள் மிளிமினி அர்த்த சங்கிராஸ் மட்டான் உல்லாச நிராகுல யோக இத சல்லாப வினோதன் இல்ல ஆறு நாவுனுகோ ஆறு படை வீடுகள் கொன பொருந்திய அவரஸ் மினினு சங்கிராசி உல்லாசம்கன் செத்தமனா தேவயானை ஒரு அட்கில்லினும் உல்லாசம்கன் செத்த திருப்பரங்குன்றம் சின்னமலை நிராகுல நிராகுல மினதி ஆகுலம் நினாத்தனம் ஆகுலம் நிமினஸ்மின துன்பம் எடவி சூரபத்மனு சங்கியாஸ்மினதி தில சூரபத்மன் சம்ஹாரம் கெர திருச்செந்தூர் தில நிராகுலம் தேஜத சத்த யோக யோக ஆண்டிக்கோலமுமோ பழனிம்ச பழனி ஆண்டவர் தேழ்த்தி பழனி யோகம் இதம் ಹಿತಂ ಮನತೇವೀನು ಚೊಕ್ಕಡಿಯ ಕಾಯಿಗಿತಿಲ್ಲ ಓಂಕಾರಂ ಹಿತಂ ಮಿನಿ ಕಲ್ಯಾಸ್ಮನದಿ ಓಂಕಾರಮ ಅರ್ಥಕಾಯ ಪ್ರಣವಮ ಅರ್ಥಕಾಯ ನೀನು ಬಾಬುಗು ಸಂಗಿ ಸ್ವಾಮಿನಾಥನ್ ಮಿನಿ ನಾವು ಕೂಡ ಸ್ವಾಮಿ ಮಲೈ ತಲ ಹಿತಂ ತೆಜದ ಸಲ್ಲಾಭಂ ತಿರುತ್ತಣಿಮು ವಳ್ಳಿ ಹೊರಾಡಿಕಿಲ್ಲೀನು ತಡಿ ಸಲ್ಲಾಭಂ ಗಂಸ ಹೇಳ್ತಿ ತಲೆ ಸಲ್ಲಾಭಂ ಅನರಿಯ ನಾವು ತಿರುತ್ತಣಿಗೆಯ கடைசி சேர்த்த வினோதம் வினோதங்கனோ சுட்ட பழம் வேண்டுமா சுடாத பழம் வேண்டுமா கிரீனோ காமுன் இனாத்தே புற புசீனோ வினோதங்கன் மாயம் கெரி லீலை கெர இதுல பழமுதிர்ச்சோலை வினோதன் நீனு இல்ல சோனாவு கவீனோ ஆறு படை வீடு கொன பொருத்தம் ஹோரஸ் மீனோ மொட்டான் சங்கிராசி உல்லாச திருப்பரங்குன்றம் நிராகுல திருச்செந்தூர் யோக பழனி இதம் சுவாமிமலை சல்லாப திருத்தணி வினோத பழமுதிர்ச்சோலை மீனு எல்லா ஆறு படை வீடு சிங்காடி இல்ல ஆறு நாவும் பொருத்தம் கிரீனு மட்டான அர்த்த சங்கிராஸ் தில ಟಾಂಗಡ ವತ್ತಾಮಿಲಿ ಅರ್ಥ ಸರ್ಕ ಸಂಗೈರನಿ ನೀ ಅಲಯೋ ನಿಮನರಿಯಾವೀನು ಅಲ್ಲವೋ ನಿಮನರಿಯಾವೀನು ಎಲ್ಲ ಅಲಯೋ ತೂಸ್ನಾ ತೂಸ್ನಾ ಇಲ್ಲ ನಾವುನ್ ಸಿಂಗಾಡಿ ಇಲ್ಲ ಗುಂಡನ್ ಸಿಂಗಾಡಿ ಸೆತ್ತನ ತೂಸ್ನಾ ಮಿನಿ ಸಂಗರಿಸೋನು ನೀ ಅಲಯೋ ಮಿನಿ ಸೆತ್ತ ನಮಗೆ ಅತ್ತ ಲಘುತಾಗಿದ ಅರ್ಥ ಸೇಂಗ வானோ புனல் பார் கனல் மாருதமோ
ஞானோதயமோ நவில் நான் மறையோ யானோ மனமோ எனையாண்ட இடம் தானோ பொருளாவது ஷண்முகனி. ஆறுமுகமான பொருள் மனத்தை காயம் நீனு இலகீதம் சங்கரிய ಸಂಸತ್ತ பொருளாவது ஷண்முகன் பொருளாவது ஆறுமுகன் சங்கரிய சோனோ எல்லாமற என்னை இழந்த நலம் அதை சொல்லாய் மினினு முதಲಾಗಿದಂಗವೆಯ தெல்ல பொருள் காய மெய்ப்பொருள் காய மினினு இல்ல கீதம் அவீனு தத்துவ விசாரணை கரிய ಸಂಸ್ಥೆ ಚಿಕ್ಕ ಆழ்ந்த தத்துவம் ಸತ್ತೆಲ್ಲ ಗೀತದು ಅಲ್ದಿರುವ ವಿರಿಯುಗನ್ಸೇಂಗ ಒಕ್ಕೊಕ್ಕ ಪದಂಗನು ಸ್ಲೇವನ ತಲ ಪರಂಪೊರುಳ್ ನಿತ್ಯ ವಸ್ತು ಕೊಬ್ಬಿಮು ಮಚನಾತ ಕೊಬ್ಬಿಮು ನಿತ್ಯಂ ಅನ್ಸತ್ತೆ ಅಸ್ಕಿತಡ್ ಭೂರಿಸತ್ತೆ ವಸ್ತು ತೂಸ್ பொருள் ஆவது பொருள் மினி மணரி ಎಲ್ಲಡವಿನು ವಸ್ತು ನಿತ್ಯ ವಸ್ತು மினி ಆಗುತ್ತೆ நித்தியம் செத்த பொருள் கோணம் செதி தெல்ல ஆறுமுகமான பொருள் தெல்ல ஷண்முகன் பொருளாவது ஷண்முகன் மினினு கடைசி வரிமு ಸಂಗ್ಯಾಸಿ முதல் ஹரி ஹர்மம் ಕೆರರಿ ಅವೀನು ದುಸರ ಪೂರ ನಿತ್ಯ ವಸ್ತುಯ ವಾಣೋ ಪುಣಲ್ಪಾರ್ ಕಣಲ್ ಮಾರುದಮೋ ಜ್ಞಾನೋದಯಮೋ ಮಿನಿನು ಒಕ್ಕೊಕ್ಕೈಗನು ಪುಸಿಲೆ ಅವೀನು ನಹ ಷಣ್ಮುಖನು ನಿತ್ಯ ವಸ್ತು ಮಿನಿನು ಇಲ್ಲಟ್ ಸಂಗರಸ್ ಪರಮಾತ್ಮ ಕೌನ್ ಮಿನ ಸತ್ ಷಣ್ಮುಖನು ಸಿ ಮುರುಗನು ಸಿ ನಿತ್ಯ ವಸ್ತು ಇನ್ನು ಸಂಗರಿಯ ಲಗೀತು ಅಮಿ ಅವೀನು ಅವಂಗ ಅರಿವು ಬತ್ತಕ್ ಥೀನ್ ವಾಟ್ಸ್ ಎತ್ತಮನಿ ಮಟ್ಟಾನ್ಸನು ಪ್ರಮಾಣಂ ಕಾಯಂ ಸೇದಿ ಪ್ರತ್ಯಕ್ಷಂ అనుమానం శబ్దం మిఠీన సంగతి ప్రత్యక్షం అనేది నేరడిగా అమిసి కలల్లరియా ఐగి కలల్లరియా అనుభవించి కలల్లరియా తెల ప్రత్యక్షం ప్రత్యక్ష ప్రమాణం వినిను కులచుండాయ్ పని సుల్లగండాయి మన తేపురావిను ఆమె అనుభవించి నేరడిగన్ కలల్లీను తెల అనుభవి అవర్య తెల అరివు తెల ప్రత్యక్ష ప్రమాణము దుదూర్ ಧೂಮ ಅವರಸ್ ಮಿನಿಮನ ತೆಲಟ್ ಹುಲಾಸೆ ಮಿನಿನು ಅನುಮಾನಂ ಕೆರರಿಯ ವೀನು ತೆಲ ಅನುಮಾನಂ ಕೆರರಿ ಹೇಳ್ತಿ ತೆಲ ಅನುಮಾನ ಪ್ರಮಾಣಂ ಮಿನಿಮನನು ತೆಗಜದ ಪ್ರತ್ಯಕ್ಷಂ ಗಂಜ್ ಅನುಭವಿಂచి ಕಲಲ್ಲರಿಯ ನೇ ಅನುಮಾನಂ ಕೆರಿ ಎಲ್ಲಾಮ್ರಿ ಕಲಲ್ಲರಿಯ ಜದ ಮೊಟ್ಟಾನ್ ಸಂಗ್ಯವತ್ತಾನ್ ಮೊಟ್ಟಾನ್ ಕಲಂ ಗನ್ ಸಂಗಿಲೆ ಅವ್ರಿಯ ಮಿನಿನು ಶಾಸ್ತ್ರಂಬ್ರಿ ಅಮಿ ಕಲಲ್ಲರಿಯ ತೆಲ ಶಬ್ದ ಪ್ರಮಾಣಂ ಮಿನಿಮನನ್ वेद वेदांतमुम्री अमी काय कलल्ला रास्की तिक्कुय शब्द प्रमाणम भगवान पति कलल्लम निमनदी शब्द प्रमाणमुसी अंग हयया तेले सविनो अंग संगयी प्रत्यक्षम गन अंग दिकिद तमसना उपमानम उपम अनुमानं पिनि के तमसना तहजे शब्द प्रमाणमुस खल्लनो निमनन इल्ल गीतम अवीनो प्रत्यक्षम गन काय सेगी तेट्री हर्मम के रासी तेवला शब्द प्रमाणम मिली संगीतिनो इकुय जत शब्द प्रमाणम दड़ी तुसे तुसवी नित्य वस्तु मिनि संगरिया सोनो इलगिसे वाणो मिनि हनुमम केरेया वाणम अस्कितट भोदिसते अस्कि वस्तु नवे एल्ल वाणम नरी एल्ल वस्तु बितरुसते तहल्तला वाणम मिनि मनरिया तला आगासुस नित्य वस्तुया मिनिनु मुदुल्लप सरिया तला वाणम ना मिनि मेल्लदी ஜத செத்த ஐம்பூதங்கள் மினி பஞ்சபூதங்கள் மனறிய கை தெல்லமாம் செத்த துசுர புறாயா மினி புசரிய முதலாவரி புனல் மினி மினஸ்ம பனி பார் மினஸ்மன ಭೂಮು ಕಣಲ್ மினி மினஸ்மனதி ಹುಳ ಮಾರುತಂ மினி மினதி ವಾರ பஞ்சபூதமு நவீனு வானம் பனி நீர் நிலம் தீ காற்று ಇಲ್ಲ ಪಂಚುಯ ಸಂಗನಿಯ ತಲ ಪಂಚು ರೂಪಂ ಗನ್ ಸತ್ಯಸಿ ನಿತ್ಯ ವಸ್ತುಯ ಮಿನಿ ಪುಸೆದಿ ನಾ ತಿಕ್ಕುಯ ಮಚೈಲೆ ಸೇಲ ಪಂಚಭೂತಮು ತಹಜಿ ತೆಲ್ಲ ನಿತ್ಯ ಹೊಯ ವಸ್ತುನ ತೆಲ್ಲ ಪರಮಾತ್ಮನ ತೆಲ್ಲ ಒಟ್ಟನ್ ಹಿನಾತು ಸಚ್ಚಿತ್ ಆನಂದಂ ಮಿನಿಯ ಸತ್ ಕಬಿಂ ಮಚನಾತ ಸತ್ಯ ಇಲ್ಲ ಪಂಚಭೂತನ್ ಗನ್ ಮಚಾರಿ ಹಲ್ಜಿ ತೆಲ್ಲ ಸತ್ನ ಚಿತ್ ಮಿಲಿದೆ ಕಾಣಿ ಅರಿವು ಮಿಲಿನಿ ಇಲ್ಲ ಪಂಚಭೂತಮುನು ಗವಿನು ಅರಿವು ಮಿಲಿನಿ ಹಿನಾತ ಹಲ್ತಿ ತೆಲ್ಲವೀನು ಭಗವಾನ್ ನಹ ತೆಹಲ್ತಿ ಇಲ್ಲ ಪಂಚಭೂತಮುನ್ ಭಗವಾನ್ ನಹ ಮಿತಿನು ಸಂಗೀತಿನು ತೆವಲಾದು ಲಗುತ್ತಾವರಿಮು ಜ್ಞಾನೋದಯಮೋ ಕೋಟ್ರಿ ಅರಿವು ಉற்பತ್ತಿ ಹೊರಸ್ಕಿ
தெல்ல தாமுன்யா கொட்கோட அவங்க அறிவு உற்பத்தி ஹோரியா பஞ்சேந்திரியமுன் ஞானேந்திரியங்கள் மீனின்னு அவங்க ஐந்து புலன்கள் சே தெமாம்ரி செவீனு அம்க கலைய அறிவுன் பூரா தெமாம்ரி அவையா दोलामरी आम्ही काय काय सीन त्या झाडी बिरसी त्या डावीनो टेबल से त्या डावीनो एलट भीम से एड़ा मी चली जवाई त्या डावीनो हल्लुसी उतरी जाना त्याला पुरा दोलामरी अंगावर यारी वो नागुमरी वसना ಇಲ್ಲ ವಸನ ಚೊಕ್ಕಡ ವಸನ ಅನ್ಸೆ ತೆಲ ಗಮನ ಅರಸ್ ಮನ ತ್ಯಾರಿ ಉಪರ ಅವಿನು ನಾಗುಮ್ರಿ ಅಂಗಾವೆಸಿ ಇಲ್ಲ ಗುಳ್ಳೆಸೆ ತೆಲ ತಿಕ್ಕೆಸೆ ಮಿನಿನ್ ತೆಲ ಸುವೈ ತೆಲ ರುಚಿ ಅವಿನು ಜೀವಮ್ರಿ ಅವೆಸಿ செத்து இல்லாடு ரெச்சகன்ச இல்லாட அமைதிகன்ச மனத்தை அப்புறம் சில செத்து அவையினும் காணுமரி அவங்க கலையசி அத்த ஹீங்கரஸ் அத்த செகபுஞ்சாரஸ் மனத்தை அப்புறம் அவையினும் ஸ்ட்ரக் மினி மனனு ஆங்கும் செத்த தோல் தெமாமிரத்துல உணர்வு மனத்துல அவங்க கலையஸ் திக்குயல பஞ்சேந்திரியமும் ஐந்து புலன்களும் அவரியா இலக ஞானேந்திரியம் மினி மினனு காம ಯಮಾಮ್ರಿ அறிவு உற்பத்தி வரையும்பா தெஹால்தி தெல்லையவீனு இல்ல பஞ்சேந்திரியமும் நித்திய வஸ்துயா மினி புசரியசோன் ஞானம் கோட் உதயம் ஹொரஸ்கி அவங்க அப்புறம் அறிவு கோட்ரி அப்பரஸ்கி இல்ல பஞ்சபூதங்கள் நகா இல்ல பஞ்சேந்திரியமும் இல்லேசியா நித்திய வஸ்து மினி புசரியா தெல்லெமலி நகா ககமனதி இல்ல பஞ்சேந்திரியம் இச்சர் ஆங்கும் சே ಹೊಯತಿ ಜೀವ್ ಜಿಯತ್ತರು इकूय काम केरारणी त्याली मचार त्याला नित्य वस्तू गंधे काणी त्याला आम्ही प्रत्यक्षामुख नेरून सारास नित्य नित्य सारास आम्ही काल होद्यातनु हिंदनी मेनारासी हिंद सेतनु सुंदरहान्या मनत निस्कननी त्यालती ಇಲ್ಲ ಪಂಚೇಂದ್ರಿಯमुन ಜ್ಞಾನೋದಯಂ ನಿಮನರಿ ಅಲ್ಲ ಪಂಚೇಂದ್ರಿಯमुन मिली नित्य वस्तुनः ओके त्याला सर्कसो पंचभूतम नित्य वस्तुनः म्हणत्या पंचेंद्रियम नित्य वस्तुनः म्हणत्या तिचं राहतवलो वेदम नित्यम म्हणरियना नविल नान मरयो चार वेदन से अस्त्यन फिवरी संगरासी त्याला माय संगिलेच तल चतुर मरई म्हणरिया त्याला चार वेदनुसी नित्य होय वस्तिया म्हणे पुसेदी तिल्लेमलीना कागमनेदी तिल्ले वेद वीनु काय संगरसुनदी भगवान ईसो भगवान तीसो मीन संगले आवडीनो ಎಲ್ಲ ಭಗವಾನ್ನ ನೇತಿ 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 ಮಿನಿನು ತೆಲ್ಲ ಮಾದರಿ ಮಿಲೀನು ದಬ್ಬಿ ಸಂಗೀನು ಕಡೇಸಿ ವಾಕ್ ಮನೋ ನಿವರ್ತಂತೆ ಮಿನಿನು ಮರಾಲ್ ಸಂಗತ ಮುಸರಣಿ ಮಿಂತಿನು ಪಾಯಿಂಟ್ ಪಸ್ಕಡೆ ವೇದ ಹಲ್ತಿ ವೇದಮುಗು ಕಲಾರಸಿ ನಿತ್ಯ ವಸ್ತು ವೇದಂನ ತೆಗ ಜಾತ ಸೇತ ಉಂಟೆ ಮಿನಿನ್ ಕಲಾರಸಿ ಹಲ್ದಿ ನವೆಲ್ ನಾನ್ ಮರೈ ಮಿಲಿ ವೇದಂ ಐ ಮೀನ್ ನಿತ್ಯ ವಸ್ತುನ ಮಿನಿ ಸಂಗರಿಯಸೋನು ನವಿಲ್ ನಾನ್ ಮರಯೋಮ್ ನಿಪುಸ್ತೀನು ತೆಲ್ಲೇನ ತಿಕ್ಕೂತೆಗ ಮೀ ಮಿನಿ ಉಂಟು ಭಿತ್ತರ್ ಸ್ವಯಂ ಪ್ರಗಾಸಂಗನ್ ಇಕೂಪಕಡ ಹಂದಾರ್ಗನ್ಸೆ ದೊಲ ಕಾಂತೋನ್ ಅಸ್ಕಿ ಜೈಲಿನ್ ಬಿಸೆತ್ ಕಾಯ್ಮಿಲಿ ಮೀ ಮಿನತ್ತ ಉಂಟ ಉಣರ್ವು ಸ್ವಯಂ ಪ್ರಗಾಸಂಗನ್ ಅಸ್ಕಿ ತೆಂಗಸೆ ತಿಲ್ಲೇಸ್ ನಿತ್ಯ ವಸ್ತುಯ ಮಿನಿ ಮಿನದಿ ತೆಲ್ಲೆ ಮಿಲಿನ ಕಾಗಮನ ತೆಗ ಸುಗ ದುಃಖಮುನ್ಸೆ ಮಚ್ಚೈಲೇಸೆ तेहालती तेल्ले मिलीना यान मिनी मेल्लरिया मी मिनी मेल्लरिया तेल्ल वस्तु मिली तेल्ल आत्मा मिली नित्य वस्तुनः मनमो ಇಲ್ಲ ಪಂಚೇಂದ್ರಿಯಮು ಮುರಿ ಅವರಿ ಅರಿವು ಪೂರ ಚೆಚ್ಚಿನೋ ನಿತ್ಯ ಹೊಯ ಅರಿವು ನಾಂಗಂ ಚೆಚ್ಚಿತ ಅವರಿಯ ತೆಲ್ಲ ಮುನ್ನು ಯಾ ಮಿನಿ ಮಿನಿದಿ ತೆಲ್ಲ ಮುನ್ನು ಮಿಲಿ ನಾಕಾಮೆ ತೆಗ ಹಟ್ವಂಜಾರಸಿ ಮಯಕಂ ಅವರಸಿ ಕಲಕಂ ಅವರಸಿ ಪಿಸಧರರಸಿ ಇಕೂಯ ಹೊರತೆಲ್ಲ ಮುನ್ನು त्याली तेल्लमली नित्यम हुए ಏನ ಈ ಆಂಡವಿಡಂ ತಾನು ಮಿಂತಿನು ಮೊಗ ಕೊಬ್ಬಿಮು ಸರಣಂ ಖಲ್ಲೀನು ಮೊಗ ಗೆದಿಗನ್ಸೆತ್ತ ತೂಸ್ಯಾ ಮಿನಿ ಪುಸರಿಸೋನ್ ತೆಲ್ಲ ಕಡೆಸಿ ಉಂಟವ ತಾವರಸಿ ತಾನ್ ಮಿನಿ ಮಿನದಿ ಬೆದುರ್ ಹಿಬ್ರಿಯತೆಗ ಸಂಗದಿಯ ತೂಸ್ಯಾ ಮಿನಿನು ಸಂಸ್ಕೃತಮ ಮವಿನ್ ತೆಲ್ಲ ತತ್ ಮಿನಿ ಮನನು தத் தத் மினிசது தெல்ல அந்த பொருள் தெல்ல தானே ஆன பொருள் தெல்ல தூஸ் தெல்ல நித்தியம் ஹொய பொருள் தூஸ்யா மெனினு திச ವರ್ಷ ಪುಸ್ಲೆ ಅವೀನು ಮುರುಗ ಇಕೂಯ ದಡಿ ಸೆತ್ತ ತೂಸಿ ನಿತ್ಯ ವಸ್ತು
பொருளாவது ஷண்முகனே. மீனினு லெட் ಸಂಗ್ಯಾಸಿ ವಿಷ್ಣು ಸಹಸ್ರನಾಮಂ ಸಂಗ್ಲೇಯವತೆಗಳ ವೀಣು ಉಡ ಶ್ಲೋಕಂ ಸಂಗಿರವೆ ಅವಿಕಾರಾಯ ಶುದ್ಧಾಯ ನಿತ್ಯಾಯ ಪರಮಾತ್ಮನೇ. ಮೀನು ಅವಿಕಾರಾಯ ಮೀನ ವಿಕಾರಂ ನೀನಾತನ ಕೊಬ್ಬಿಮು ಮಚ್ಚನಾತನ ಕೈ ವಸ್ತುನ್ ಮಚ್ಚೈಲೇಸೇಗಿ ತೆಲಪುರ ನಿತ್ಯಂ ಹೇನ ತೆಲಪುರ ಪರಮಾತ್ಮಾನ ಕೋಣೆ ಮಚ್ಚನಾತ ಸೇಗಿ ಅವಿಕಾರಂ ಗನ್ಸೇಗಿ ತೆಲ್ಲೇಸವಿ ಪರಮಾತ್ಮನ್ ಶುದ್ಧಾಯ ಶುದ್ಧಂ ಗನ್ಸತ್ತೆ ತಮಸ್ ರಜಸ್ ಮನದಿ ದೀಗುಣ್ಣನ್ಸೆ ತೆಲ್ಲವೀನು ತಮಸ್ ಮನತ್ತೆ ಹಂದಾರು ರಜಸ್ ಮನದಿ ಅವೀನು ಒಡ ವೇಗಂ ಧೈರ್ಯಗುಣ್ಣು ತೆಲ್ಲ ದೀಗುಣ್ಣನ್ ಹಿನಾತ ಶುದ್ಧಂ ಗನ್ ಸತ್ವಗುಣ್ಣು ಸಂಗಾಟಿ ಒಂಟೆ ಸೆತ್ತೆ ಶುದ್ಧ ಸತ್ವಂ ಮನಿಮನನು ತೆಲ್ಲ ಶುದ್ಧಾಯ ತೆಲ್ಲ ಮಾದರಿ ಶುದ್ಧಂ ಗನ್ ಕೊಬ್ಬಿಮು ಸತ್ವಗುಣ್ಣು ಸಂಗಾಡಿ ಸೆತ್ತೆ ಪರಮಾತ್ಮನ್ ನಿತ್ಯಾಯ ಕೊಬ್ಬಿಮು ನಿತ್ಯಂ ಗನ್ ಸೆತ್ತೆ ಕಾಲ್ಸತ್ತೆ ಹಿಂದನಿ ಹಿಂದಸತ್ತೆ ಸೊಂದನಿ ಎಡ್ಸತ್ತೆ ತೆಡ್ನಿ ತೆಡ್ಸತ್ತೆ ಎಣ್ಣಿ ಮಿನಿ ಮೆನತ್ತ ಮುಸುನಾತ ಮಾದರಿ ಅಸ್ಕಿತೆಡ್ ಅಸ್ಕಿ ಘಂಟಾ ಸೆತ್ತೆಯ ಕಾಯಿಗಿ ಸೈಗಿ ತೆಲ್ಲ ನಿತ್ಯಂ ಮಚಾಹನ ಅಸ್ಕಿತೆಡ್ ಹಣ ಶುದ್ಧಂಗನ್ ಹಣ ತೆಲ್ಲಮಾಯ ಸತ್ಯಸ್ ಪರಮಾತ್ಮನ್ ಮಿನಿನು ತೆಲ್ಲ ಶ್ಲೋಕಂ ಸಂಗರಿಯ ತೆಲ್ಲೆ ಎಲ್ಲೆಟವೀನು ಒಕ್ಕೊಕ್ಕಯಗೊನು ಪ್ರತ್ಯಕ್ಷಮು ರಿ ಹನುಮಂಕಿರಿ ವಾಣಂ ಪುನಲ್ ಪಾರ್ ಕನಲ್ ಮಾರುತಂ ಮಿನಿನು ತೆಲ್ಲ ಪಂಚಭೂತಂ ಯಾ ಮಿನಿ ಪುಸೀನು ತೆಲ್ಲನಹ ಮಿನ್ಯ ತೆವಲಾದ ಪಂಚೇಂದ್ರಿಯಮುನ್ಯ ನಿಮ್ಸೆ ತೆಲ್ಲ ಮಿಲಿನಹ ಲದಿಯ ಪ್ರತ್ಯಕ್ಷ ಪ್ರಮಾಣಮು ನವಿಲ್ ನಾನ್ಮರಯ್ಯೋ ಮನೆಯ ಶಬ್ದ ಪ್ರಮಾಣಮು ತೆಲ್ಲ ಮಿಲಿನಹ ಯಾನ್ ಮಿನಿನು అమి స్వయం ప్రకాశంగా నిత్య నిత్య అనుభవించారియా తెల్ల మీ మనత్త తెల్ల ఉణర్వు యామనిది తెల్లమెలిన నినజ మున్నుయా అనుమానం కెరర్య తెల్ల మున్నుయా మినిమన తెల్లమెలిన ఇక్కుయ జత మీ మెని మెల్లి అవర్య ಎಲ್ಲ ವಸ್ತುಗು ಕೋಣ ಶರಣ್ಯನ್ ಗಂಡ್ರಿ ಶರಣಾಗದಿ ಕಲ್ಲೀನು ಅಸ್ಕಿತಟ್ ಭೋರಿಸೇಗಿ ತೆಲ್ಲ ಹೊಯ ಸಣ್ಮುಗ ತೂಸ್ ಪೊರುಳ್ ತೂಸ್ ನಿತ್ಯ ವಸ್ತು ಮಿನಿನು ಸಂಗರಿಯಸವನು ಎಲಗಿಸುತ್ತೆ ಇಲ್ಲೇ ಅವೀನು ಅಂಗುನ್ ಇಲ್ಲ ಇಲ್ಲ ಸಂಗಾಡಿ ಚೆರಿಯುನು ಸಿ ಅಂಗಡ ಅರ್ತನ್ ಮೇಲೆ ಮಠಾನ್ ಸಿಗಿರಾಸಿ ಕಾಯಮನದಿ వేదము వేదాంతము శాస్మనది ఆగాస తత్వము పరబ్రహ్మం విని సంగర్యం ఉంటును సే తెల్లవీను ఖల్లీను ಧ್ರುವದನು ಅವೀನು ಕಡಾಗಾಸಂ ಪರಾಗಾಸಂ ಮಿನಿನು ಪಿರಿಯುಗಿರೀನು ಉಂಡ ಭುನ್ನ ಭಿತ್ತರ್ ಉಂಡ ಆಗಾಸೆ ಭರಾಡ ಅಸ್ಕೆತೆಡ್ ಭುರಿಸೆ ಆಗಾಸು ಭುನ್ನ ಫುಟ್ಟೆತ್ತೆರು ತೆಲ್ಲ ಕಡಾಗಾಸಂ ಭುನ್ನ ಭಿತ್ತಸೆತೆ ಆಗಾಸ್ ಅಸ್ಕಿತೆಡ್ ಭರ ಆಗಾಸಂ ಹೋಣ ಚೆಲ್ಲುಡೈಗಿ ತಿಸೋಸಿ ಜೀವಾತ್ಮ ಮಿನಿನ್ ಹೌಡರಿಯ ಕಡಾಗಾಸಮು ಪರಮಾತ್ಮ ಅಸ್ಕಿತೆಡ್ ಭುರಿಸೆತ್ತೆ ಆಗಾಸು ಇಲ್ಲ ಜೀವಾತ್ಮ ಮಿನಿ ಮೆಲ್ಲರಿಯ ತೆಲ್ಲ ಹಟ್ಫನ್ ಜಿಯತ್ತೆ ತೆಲ್ಲ ಫುಟ್ಟೆತೆರು ತನ್ನ ಪರಮಾತ್ಮ ಸಂಗಡಿ ಐಕ್ಯಂ ಹುಯ್ಯಾಯಿ ಮಿಂತಿನು ಆಗಾಸ ತತ್ವಮೂಸಿ ಪರಮಾತ್ಮ ಮಿನಿ ಸಂಗರಿಯ ವೇದುನ್ ಪುರಸೆ ತೆಲ್ಲ ಮಾದರಿ ಹೌಡರಿಯ ತೆಂಗ ತೆಲ್ಲ பரமாத்மானா பரமாத்மாக்கு எடுத்து காட்டுகன் பேன சங்குவாயி விளக்கம் தேத்த உச்சி பேன ஆகாஸ்கோன அஸ்கிதெட் புரிசேகி தெசோனுசி பகவான் அஸ்கிதெட் புரிசேத்த చిదంబరము జ్యాస్మనది ఆకాశ రూపం గన్ దేవు సెత్తే నీను తెల్లడవీను చిదంబర రహస్యం గన్ తన సే తెల్లటు తెల మాదిరి ఆకాశ రూపం నీను తెల సంగువాయి ಹೊಯತ್ತನ ಆಗಾಸಂ ಒಂಟೇಸ್ ಮಿನಿಮನಾನ ತೆಗ ದಡಿ ಮಿನಿ ತನ ಸೆತ್ತೆ ಮಿನಿನ್ ಸಂಗರಿಯಸೊನ್ ವಾನೋ ಮಿನಾಸಿ ತೆಗ ಜದ புனல் மினி கல்யாஸ் மனதி நீரின்றி அமையாது உலகு மினினு அஸ்கி உலகமும் சத்த அஸ்கிதகா அடிப்படையவி பணிசி மினி சங்கரிய வாக்கியம் மிலிசೆ ತೆಹಲ್ತಿ ತೆಲ ಪಣಿಸವಿ ನಿತ್ಯ ವಸ್ತು ಮಿನಿ ಮೆನಾಯ್ಯ ಮಿನದಿ ತೆಲ್ಲ ಮಿಲಿ ಮೆನಾನ ಪಣಿಯವೀನು ಪೂನ್ ಮೇನ್ ಹನಸ್ಮನ ಸುಕ್ಕಿ ದೆ ಕನಾತ ಹೊಯ್ಯಾರಸಿ ತೆಹಲ ಫಿರೀನು ಪಣಿ ಹೊರಸಿ ಜುಕ್ಕು ಸುಲ್ಲ ಹೊಯ್ಯಸ್ಮನದಿ ತೆಲ ಪಣಿ ಕಟ್ಟಿ ಹೊಯ್ಯಾರಸಿ ತೆಲ ಮಾಯಿ ವಿಘಾರಂ ಸಂಗಾಡಿ ಸೆತ್ತ ಆಲ್ತಿ ತೆಲ್ಲ ಅವೀನು ಪಣಿ ಮಿಲಿಯವೀನು ನಿತ್ಯ ವಸ್ತುನ ಓಕೆ ಸರ್ಕಸು ಪಾರ್ ಪಾರ್ ಕಲ್ಲುವ பொறுமை அஸ்கிய தரிப்பவள் தனாசி அஸ்கிதங்காவீನು ಅಡಿಪಡೆಗನ್ ಹಿಬ್ಬಿರುತ್ತೆ ತನಾಸಿ ಭೂಮಾದೇವಿಸಿ ಧರಣಿ ಮಿನಿಂಡ್ತೇವೆ ನಾವು
திசசேத்த அஸ்கிதங்க தரிஞ்சிலே சேத்தனா பொறுமைகன் சே தென நித்திய வஸ்துயா மினிமெனதி ಭೂಮಾದೇವಿ ನೀನಾತ ಭೂಮಿ ನೀನಾತ ಗಿಂಟಮಿಲಿ ಉಂಟೆ ಹೊದೆಯಮಿ ನೀನು ಶಬ್ದ ಪ್ರಮಾಣಂ ಸೆ ವೇದನ್ಪುರ ಸಂಕರಸಿ ಹಾಲ್ತಿ ತೆಲ್ಲ ಮಿಲಿನ ಭೂಮಿ ಮಿಲಿ ಮಚೈಲೇ ಸೆ ಕಲಂ ಕಲಾಂಗಲಂಗನ್ ಮಚೈಲೇ ಸೆ ಹಾಲ್ತಿ ಎಲ್ಲ ಭೂಮಿ ಮಿಲಿ ನಿತ್ಯ ವಸ್ತುನ ಸರ್ಕಸು ಅಗ್ನಿ ಅಗ್ನಿ ಭಗವಾನ್ ನಿತ್ಯ ವಸ್ತು ಮಿನುವಾಯ್ಯ ವೇದು ನಿಕ್ಕಿ ಈ ವೇದು ನವೀನು ಅಗ್ನಿ ಅವಿನ್ ಪಾಯಿಂಪಡರಿಯ ಸೊನ್ಸೆ ಅಗ್ನಿ ಸವಿ ಪರಮಾತ್ಮ ಮಿನಿ ಸಂಗಿಲೀನು ಕೈ ವೇದುನ್ಸೆ ತೆಹಲ್ತಿ ಕಣಲ್ ಪರಮಾತ್ಮ ಮಿನಿ ಸಂಗತಂ ಸಯ್ಯ ಮೆನೆದಿ ತೆಲ್ಲೆ ಮಿಲಿನ ಹುಳ ಮಿಲಿ ಉಂಟ ತೆಗ ಉಚ್ಚಿ ಕಾಯ್ದು ಉಂಟ ತೈಲೇ ಧ್ರಿಯದಿ ತೆಲ ಹುಳ ಮಿಲಿ ರಾಯಿ ನೀನಾಜೆ ಮಹುಳೈ ಜಡರಸಿ ತೆಹಲ್ತಿ ಅಗ್ನಿ ಮಿಲಿ ಕಣಲ್ ಮಿಲಿ ನಿತ್ಯ ವಸ್ತುನ ತಿಲೇ ವೇದುನವಿ ಪ್ರಾಣನ್ ಪ್ರಾಣನು ಸವೀನು ಪರಮಾತ್ಮ ಮಿನೀನು ತೆಲ್ಲ ಧ್ಯಾನ್ ಕೆರರ್ಯ ತೆಲ್ಲ ಉಪಾಸನ ಕೆರರ್ಯ ಮಾರ್ಗಂಪುರ ದೆಕ್ಕಡರಸ್ನ ತೆಹಲ್ತಿ ಮಾರುಥಂ ನರಿ ತೆಲ್ಲ ವಾರೋಸ್ ತೆಲ್ಲ ಪ್ರಾಣಶಕ್ತಿ ಅನ್ಸತ್ತೆ ತೆಲ್ಲ ವಾರೋಸಿ ಪರಮಾತ್ಮ ಮಿಲಿ ಮಿನುವಯ್ಯ ಮಿನದಿ ತೆಲ್ಲ ಮಿಲಿ ಮೆನಾನ ಕಗಮನ ಹಿಂದಸೆ ಸೊಂದನ್ ಹಿನಾತ ಹುಯ್ಯಾರ ತೆಲ್ಲ ಪ್ರಾಣನು ತೆಹಲ್ತಿ ತೆಲ್ಲ ಪ್ರಾಣನ್ ಮಿಲಿ ಪರಮಾತ್ಮ ಮಿಲಿ ಮಿನ ಇಲ್ಲ ಪಂಚಭೂತಮು ನವಿ ಪ್ರಕೃತಿ ಚರೆಯ ಮಚ್ಚೈಲೇ ಸೆತ್ತ ಅವಿಕಾರಂ ನಹ ವಿಕಾರಂ ಹುಯಿಲೇ ಸೆತ್ತ ತೆಹಲ್ತಿ ಎಲ್ಲ ಪಂಚುಯ ಮಿಲಿನ ಮಿನೀನು ತೆಲ್ಲ ಪ್ರತ್ಯಕ್ಷಮೂಸ್ ದೊಳಹೊಲ್ಲ ಕಾಯ್ಸಾರಾಸ್ಕಿ ತೆಲ್ಲ ನಿತ್ಯಂ ಕಾನ್ಹೊಲ್ಲ ಕಾಯ್ಸಾರಾಸ್ಕಿ ತೆಲ್ಲ ನಿತ್ಯಂ ಮಿನಿ ಹೌಟುಲರಿಯ ಸಾರ್ವಾಕ ಮದಂ ಮಿನೀನು ಉಂಟ ಮದಂ ಕುದಿರಸಿ ತೆಲ್ಲ ಮದಂ ಸಂಗೆ ಕರುತ್ತು ತಪ್ಪು ಮಚ್ಚೈಲೇ ಸೆತ್ತ ಎಲ್ಲ ಪೂರ ನಿತ್ಯ ವಸ್ತುನಃ ಆಂಗೋರ ದೊಳವೆದು ದೆಕಾರಸಿ ತೆಲ್ಲ ಉಂಟೆ ನಿತ್ಯ ವಸ್ತು ಬಿತ್ತರ ಆತ್ಮಾಮಿನಿ ಕೊನ್ನೀನಿ ಮಿನಿನು ತೆಲ್ಲ ಸಾರ್ವಾಗಮದಂ ಸಂಗಯಿ ಲೋಗಾಯತಂ ನಿಮಿಲೆ ಅಂಗಡ ನಾವುತೆಗ ತೆನು ಸವಿನ್ ನಾಸ್ತಿಗ ಮದಮು ಹಿಂದೂ ಮದಮು ಉಂಟ ನಾಸ್ತಿಗ ಪ್ರೀವತೆನು ತೆನು ಸಂಗರಿಯ ಸೋನ್ ಮಿನಿ ಸಂಗರಿಯ ಸೋನ್ ವಾಣೋ ಪುನಲ್ ಪುನಲ್ ಪಾರ್ ಕಣಲ್ ಮಾರುದಮು ಪಂಚಭೂತమున్న ಜ್ಞಾನೋದಯಮು ಇಲ್ಲ ಪಂಚೇಂದ್ರಿಯమును ಸಿ తెల్ల నిత్య వస్తువుని సంగర్య సార్వాహం లీన తెల్ల ఉంటే నినాత ఉంట బౌద్ధ మతం కళ్యాసమనేది విజ్ఞానవాదం అని ఉంటసే కాయమనేది ఇలా అరివు ఇలా జ్ఞానం అవి ఉదయం వర్యో ఒక్కొక్క నొడి ఉదయం ఇలేసెత్త మన ఉంట నొడిరి అంట నొడి ఒక్కొక్క క్షణము మచ్చ ఇలేసెత్త తెల్ల హాల్తి తెల్ల నిత్యం హోయేన మీను సంగర్య ఉంట జ్ఞానోదయం మీ సంగర్య తెల్ల వాదం ఉంటసే తెల్ల ಕ್ಷಣಿಕವಾದం ನಿಮ್ಮನು ఒక్కొక్క ನುಡಿಮೈ ಮಚ್ಚೈಲೇ ಸೆತ್ತ ಆಮೇಲೆ ಒಂಟ ತೆಲ್ಲಟ್ ಒಂಟ ಝಾಡಂ ಪಾನ ಅಂಡ ಹಲ್ಲರಸ್ ಮಿನಿ ದೆಕೇಯ ತೆಲ್ಲ ಹಲ್ಲಿ ಮೂಸಿ ರುಹಡಿ ಹೊಯತರೋ ಅವರ ದೊಲಾಕ್ ತೆಲ್ಲ ದೆಕೈರಿಯ ತೆಲ್ಲ ಕ್ಷಣಮಂ ತೆಲ್ಲ ಮಚ್ಚಯ್ಯಿರಿಯ ಅವಂಗ ತೆಲ್ಲಟ್ ದೊಲಾನ್ ದೆಕಾರ್ಯ ಪ್ರತ್ಯಕ್ಷಂ ನಹ ಮಿನೀನು ಭೌತಮದಂ ಸಂಗಯಿ ತೆಲ್ಲಮಾಯ ಕೌಲಿ ಸೊಡರಿಯ ತೆಲ್ಲ ತೆಲ್ಲ ಜ್ಞಾನೋದಯಂ ಮನತೆ ಅವಿನು ನಿತ್ಯ ವಸ್ತು ನಹ ತೆಲ್ಲ ಮಿನಿ ಸಂಗೀನು కొన్ని నిత్య వస్తువులతో కొన్ని మిని సంగర్య భౌత మతము తెల్లె ಮೇಲೆ ಎಲ್ಲಡ್ ಗಂಟನಂ ಕೆರರಿಯ ನೀನು ಮಟಾನ್ ಸಂಗಿರಾಸಿ ತೆಗಜದ ನವಿಲ್ ನಾನ್ ಮರಯು ವೇದಮುಸ್ ನಿತ್ಯಂ ತಮಾಂ ಕಾಯ್ ಸೇತೆಗಿ ತೆಲ್ಲ ಉಂಟೆ ಸೇತ ಜದ ಕೊನ್ನಿನಿ ತೆಗಜದ ಭಗವಾನ್ ಮಾತ ಕೊನ್ನಿನಿ ವೇದಂ ಕಾಯ್ ಕಾಯ್ ಸಂಗರಸ್ಕಿ ತೆಲ್ಲ ಉಂಟೆ ಕೆಲ್ಲೆ ಧ್ರಿಯ ಫಿಜ್ಜಾಯಿ ತಮಾಂ ಕಾಯ್ ಕಾಯ್ ಹೋಮುನ್ ಕೆನ್ನ ಸಂಗಿರಾಸ್ಕಿ ತೆಲ್ಲ ಪೂರ ಕೆನ್ನ तमाम काय कर्मा संगिरास्की तेलुंटे केरे फिज्जाई अंग स्वर्गलोकम अब्बुडई दुसरा కొన్ని ಕೆರತ್ತ ತೇವೆನಿ मिन संगर्य रूवतनु हुदासी तेंग अवि कर्म मीमांसा कर्मिनि मननु तेंग आदिशंकररी ओडडीनु वेदांतमुं सत्य परमात्मा मनतोंड वस्तु सत्यमिनि निर्णयं केरासी तल कर्म मीमांसा कर्न संगर्य नान्मरयि शाश्वतम తెల్లే సవీను నిత్య వస్తు తెగజద ఉండ నిత్య వస్తు కొన్నిని మెంతితును సంగేయ తెంగ అవిన్ భగవాన్ గీతాం అవిను కామ్య కర్మ కెరర్యతను తెనుగ అవిను పరమాత్మ వేదు తెంగ హిబ్రోడతం సున వేదన్ పుర అవిను ತ್ರೈಗುಣ್ಯೋ ವಿಷಯ ವೇದಾಹ ಮಿನೀನು ತೇಟ್ ಮಿಲಿ ಖಂಡನಂ ಕೆರಾಸಿ ಭಗವಾನು ತೆಲ್ಲೆ ಎಲ್ಲಡೆಯನ್ನು ಕೆರರಿಯ ನವಿಲ್ ನಾನ್ ಮರಯ್ಯೋ ಮಿನೀನು ನಾನ್ ಮರೈಸ್ ನಿತ್ಯಂ ಮಿನಿ ಮನರಯ ತೆಲ್ಲ ನಿತ್ಯಂ ನಹ ತೆಗಜದ ಉಂಟ ಸತ್ಯ ತೆಲ್ಲ ವಸ್ತುನಿ ಯಾನ್ ಆತ್ಮಾಗನ್ ಸತ್ಯ ತೆಲ್ಲ ಬ್ರಹ್ಮ ಆತ್ಮಾಗಿನ್ ಬ್ರಹ್ಮ ಉಂಟೇಸಿ ಬ್ರಹ್ಮಂ ಉಂಟೇಸಿ ಮಿನಿ ಮನರಿಯ ತೆಲ್ಲ ಉಂಟ ವಾದಂಸೆ
ಆತ್ಮ ಸಾಕ್ಷಾತ್ಕಾರಂ ಕೆರೆಫಿಜ್ಜಾಯಿ ತೇಜದ ಭಗವಾನ್ ಶರಣಾಯದಿ ಕೆರತತ್ತೇವೇನಿ ಮನರಿ ಒಂಟೆಸೆ ತೆಲ್ಲ ಮಿಳಿ ಕಂಡನಂ ಕೆರಸೋನ್ ಯಾನೋ ಮಿಣಿಪುಸಿ ತೆಲ್ಲ ನಿರಾಗರ್ಚರಾಸಿ திக்குய சங்கீதீனோ எனையாண்ட இடம் ఆత్మాగ్ కొనసేగి ఆత్మాక్ నాదన్గన్ కొనసేగి అస్కితంగా శరణ్యన్గన్ కొనసేగి తెల్ల షణ్ముఖనూసి பொருளாவது மெனினு சங்கேலடம் சடாசி மெனினு துசரைக்கு ஈ கருத்துன்ச திக்கு கருத்து கண்டனம் கிரீனு முருகனூசி சாஸ்வதம் ஹய நித்திய வஸ்து மெனினு அருணகிரிநாதன் இல்ல சங்கியாசி மெனினு இல்ல கீத கருத்து சங்கியாசி ಕಾಯ್ದೆ ಸಂಗನಾಥ ಸುಟಿರಸೆಯ ಕಾಯ್ದೆ ಪುಸಿನಿಸೆಯ ನೀವು ಜ್ಞಾನೋದಯಮೋ ಮೆದಿತರೆ ಕುಂಡಲಿನಿ ಶಕ್ತಿ ಹುಡಿ ಸಹಸ್ರಾರಂ ಜಾರಿಯ ತಿರಸ್ಕಿ ಬೇತ ಮುಸ್ರ ಜ್ಞಾನೋದಯಂ ಎಲ್ಲ ಜ್ಞಾನ ತುಮಿ ಸಂಗರಿ ಅವಿನು ಸಹಸ್ರಾರಂ ನಿಂದು ಜಾರಿ ಅವಿನು ಮುಕ್ತಿ ಅಬ್ಬರಿಯಂ ನಿಮನನು ತಲೆ ಕುಂಡಲಿನಿ ಶಕ್ತಿ ಕಲ್ಲಸತೆ ಚಕ್ಕುರುಂ ಸತೆ ಸಾತ್ ಚಕ್ಕುರ್ ವಾಡ್ಜೀನು ಉಂಚಲೆಂಗು ತೆಲ ಹುಡೆಸ್ಮನದಿ ಸಹಸ್ರಾರಮು ಚರರ್ಯ ತವಳವಿ ಮುಕ್ತಿ ಅಬ್ಬೈ ನಿಮನರಿಯ ತೆಲ ಜ್ಞಾನಂ ಅಬ್ಬಿನ್ ಮುಕ್ತಿ ಅಬ್ಬರಿಯಂ ನಿಮನರಿ ಸೊನ್ಮಿನಿ ಮೆಲ್ಲುವಾಯಿ ಹೊಯ ತೆಲ್ಲಟ್ ಸಂಗರಿ ಅವಿ ಜ್ಞಾನೋದಯಂ ಕೋಡವಿ ಉದಯಂ ಹೊರಸ್ಕಿ ಜ್ಞಾನಂ ಕೋಡವಿ ಅರಿವು ಉದಯಂ ಹೊರಸ್ಕಿ ನೀನು ತೆಲ್ಲ ಅರ್ಥ ಕಲ್ಲಿ ಮಠಾನ ಅರ್ಥ ಸಂಗತಿ ಕೆಮಿಯುಂಟಾಲ್ ಮೆನುಸು ವಾನೋ ಪುನಲ್ಪಾರ್ ಕನಲ್ಮಾರುದಮೋ ஞானோதயமோ நவில் நான் மறையும் யானோ மனமோ எனையாண்ட இடம் தானோ பொருளாவது ஷண்முகன் சங்கசினி வானோ புனல் பார் கனல் மாறுதமோ ஞானோதயமோ நவில் நான் மறையோ யானோ மனமோ எனை ஆண்ட இடம் தானோ பொருளாவது ஷண்முகனே ಚಕರ್ ಸಿಂಗ್ಯಾಸ್ರಿ ರಾಣಿ ಮೈತ್ ಸಗಸಿ வானோ புனர் பார்க்கனல் மாருதமோ ஞானோதயமோ நவில் நான்மறையோ யானோ மனமோ என ஆண்ட இடம் தானோ பொருளாவது ஷண்முகனே ಚಕರ್ ಸಿಂಗ್ ಇಸ್ಮಾಯಿ ವಸಂತಿ ಬೇತ್ ಮೇ ಸಂಗಸಿನಿ வானோ புனல் பார்க்கனல் மாருதமோ ஞானோதயமோ நவில் நான்மறையோ யானோ மனமோ என ஆண்ட இடம் தானோ பொருளாவது ஷண்முகனே ಚಕರ್ ಸಿಂಗ್ ಯಾಸ್ರಿ ಆಂಡಾಲ್ ಭವಿತ್ ಮೇ ಸಂಗಸಿನಿ வானோ புனல் பார் கனல் மாருதமோ ஞானோதயமோ நவில் நான்மறையோ யானோ மனமோ எனையாண்ட இடம்தானோ பொருளாவது ஷண்முகனே ಚಕರ್ ಸಿಂಗ್ ಯಾಸ್ರಿ ಸುಜಾತಾ ಬೇತ್ ಮೇ ಸಂಗಸಿನಿ வானோ புனல் பார் கனல் மாருதமோ ஞானோதயமோ நவில் நான்மறையோ யானோ மனமோ எனையாண்ட இடம் தானோ பொருளாவது ஷண்முகனே ಚಕರ್ ಸಿಂಗ್ ಯಾಸ್ರಿ ವಸಂತಿ ಬೇತ್ ಮೇ ಸಂಗಸಿನಿ சங்கஸ் பாபு அன்றாட் சங்கதியா வானோ புனல் பார்க்கடல் மாருதமோ ஞானோதயமோ நவில் நான்மறையோ யானோ மனமோ என ஆண்ட இடம் தானோ பொருளாவது ஷண்முகனே ಚಕರ್ ಸಿಂಗ್ ಯಾಸ್ರಿ ರಾಜೇಶ್ವರಿ ಸಂಗಸಿನಿ வானோ புனல் பார் கனல் மாருதமோ ஞானோதயமோ நவில் நான்மறையோ யானோ மனமோ எனை ஆண்ட இடம் தானோ பொருள் ஆவது ஷண்முகனே ಚಕರ್ ಸಿಂಗ್ ಯಾಸ್ರಿ ಸಬಿತಾ ಬೇತ್ ಮೇ ಸಂಗಸಿನಿ வானோ புனல் பார் கனல் மாறுதமோ ஞானோதயமோ நவில் நான்மறையோ யானோ மனமோ என்னை ஆண்ட இடம் தானோ பொருள் ஆவது சண்முகனே ಚಕರ್ ಸಿಂಗ್ ಯಾಸ್ರಿ ರಾಧಾ ಬೇತ್ ಮೇ ಸಂಗಸಿನಿ ಸಂಗತು வானோ புனல் பார் கனல் மாருதமோ ஞானோதயமோ நவில் நான்மறையோ யானோ மனமோ என ஆண்ட இடம் தானோ பொருளாவது ஷண்முகனே ಚಕರ್ ಸಿಂಗ್ ಯಾಸ್ರಿ ಸುಜಾತಾ ಭವಿತ್ ಮೇ ಸಂಗಸಿನಿ வானோ புனல் பார் கனல் மாருதமோ ஞானோதயமோ நவில் நான்மறையோ யானோ மனமோ என ஆண்ட இடம் தானோ பொருளாவது ஷண்முகனே ಚಕರ್ ಸಿಂಗ್ ಯಾಸ್ರಿ ರವಿತ್ ಮೇ ಸಂಗಸಿನಿ தேங்க்யூ வானோ புனல் பார் கனல் மாருதமோ ஞானோதயமோ நவில் நான்மறையோ
யானோ மனமோ என்னை ஆண்ட இடம்தானோ பொருள் ஆவது சண்முகனே. Super singer, Sravi. Zurukondhi Sangasaniya. Saravanand. வானோ புனல் பார் கனல் மார்தமோ ஞானோதயமோ நவில் நான்மறையோ யானோ மனமோ எனை ஆண்ட இடம் தானோ பொருளாவது சண்முகன். Super singer, Saravanand. Hari சந்தோஷம். வானோ புனல் பார் கனல் மாருதமோ ஞானோதயமோ நவில் நான்மறையோ யானோ மனமோ எனையாண்ட இடம் தானோ பொருளாவது சண்முகன். Super singer, Sravi. Zurukondhi Sangasaniya. Okay, ami ya sangadi purti karenga. Lugta gid, ami lugta variyato senga. உருவாய் அருவாய் உளதாய் இலதாய் மறுவாய் மலராய் மணியாய் ஒளியாய் கருவாய் உயிராய் கதியாய் விதியாய் குருவாய் வருவாய் அருள்வாய் குகனி ஸ்ரீயக்காந்தாய கல்யாண நிதையை நிதையேத்தினாம் ஸ்ரீ வெங்கடநிவாசாய ஸ்ரீனிவாசாய மங்களம் சர்வம் ஸ்ரீ கிருஷ்ணார்ப்பணமஸ்து. கிருஷ்ண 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 கோவிந்த கோவிந்த கோவிந்த.